ଅଛେ? ଗାଁ ତ ଆମର୍ ରାସ୍ତାଟା କେଭେ ଭଲ୍ ନି ହେବା। ଆଉ ଗାଡ଼ି ମଟର ବି ଆଏବାର୍ ନି, ଯିବାର୍ ନି। ଆମେ ସେ ବୁହିକିରି ନେଲେ ଯାଇକିରି ସେଟା ଯେଇକେ ହଉଛେ ସେନ୍କେ, ସେନେ ବି ଗାଡ଼ି ମଟର ମିଲବାର୍ ନି କିଛି ନି, ଏ ରାସ୍ତା ବି କେଭେ ହେବାର୍ ନି। ହେଁ? ଏତେ ଏତେ ଲେଖିକିରି ଦଉଛୁଁ ଯେ କେଭେ ବି ରାସ୍ତା ନି କିଛି ନି, ବହୁତ ହଇରାଣ ନେ ପାଉଛୁଁ ଆମେ। କେଭେ ଆରୁ ରାସ୍ତା ହେବାର୍ ନି। ଯେତେ କହେଲେ କି ଇଏ କଲେ ବି। ହଇ, ରାସ୍ତାଟା ଭଲ୍ ହଉ। ହଁ, ପିଚୁ ହେଇଯାଉ। ଠିକ୍, ଆଉ ଆମର ଏଠି ଯୁବ ସାଥୀ ଅଛନ୍, ଦେଖୁନ୍ ଟିକେ ତାଙ୍କୁ ପଚରେଇକିନା କାଣା କହୁଛନ୍। ନାଁଟା? ବସନ୍ତ ମୁଣ୍ଡା। ଗାଁ? ପହଲାମରା। ଜିଲ୍ଲା? ଦେବଗଡ଼। ହଁ, ତ ଇ ଅସୁବିଧା ଉପରେ ଟିକେ କଥା। ବହୁତ ଅସୁବିଧା ପାଉଛୁଁ ଆଜ୍ଞା, ଏନେ ଦେଖୁନ୍ ତ ଯିବା ଆସବା ଲାଗି ଆମେ ରୋଗୀଟେ ବି ନେଇ ନି ପାରବାର୍। ଯେନ୍ସି ବସ୍ ନେକେ ଯିମୁ ବୋଇଲେ ବି ଆମକେ ତାନେ ଟାଇମ୍ରେ ବାହାରଲେ ବି ଆଉ ପହଞ୍ଚି ନି ହେବାର୍। ବୋଇଲେ ଇ ବାଗିର୍ ଅସୁବିଧା ମାନେ ସରକାର, କେତେ ସରକାର ଆଇଲେନ, କହି କହି ଆମେ ଲେଖି ଲେଖି ଥକି ଗଲୁନ। ହେଲେ କେଭେ ଦେବେ ଇଟା? ହେଁ? ଇ ବାଗିର୍ କେତେ ବି ସରପଞ୍ଚ ଆଇଲେନ, କେତେ ଲେଖି ଦେଇ ଦଉଁ ଆମେ? ହେଁ? ବହୁତ ଥର ଲେଖବାର ସତ୍ତ୍ୱେ ବି ତାର ମାନେ ହେଇ ନି ପାରବା। ହେଇ ନି ପାରବାର୍। ହେଲେ ସରକାର ଆମକେ, ଆମେ ତାକେ ସହଯୋଗ କରୁଛୁ। ଭୋଟ ଦେଲା ବେଲେ ଆବେ କେତେ ଆମକେ ଖୋସାମତି କରବେ, ଆର୍ ଦେଲା ବେଲେ କେନ୍ତା କାଣା ହଉଛେ? ଇ ବାଗିର୍ ଜିନିଷ୍ ଗୁଟେ ସରକାର ଦେଖୁ ଦେଖୁ ବି ଇ ଜିନିଷ୍ କରୁଛେ, ଏ ଗୁଟେ ଭଲ୍ କଥା ନୁହେଁ। ଆମକେ ଜଲ୍ଦି ରାସ୍ତାଟା ଦଉନ୍, ଆର୍ ଜଲ୍ଦି ଟିକେ ସୁବିଧା କରୁନ୍, ପିଚୁ ରାସ୍ତା ଦଉନ୍। ତ ସରକାର କହୁଛନ୍ ଗାଁ ଗାଁକେ ବିଜୁଳି, ଗାଁ ଗାଁକେ ପକ୍କା ରାସ୍ତା, ଗାଁ ଗାଁକେ ମାନେ ଶୁଦ୍ଧ ମାନେ ପାନୀୟ ଜଳ। ହଁ, ହେଁ? ହଁ। କିନ୍ତୁ ଏତେ ବଡ଼ ସ୍ୱାଧୀନତାର 75 ବର୍ଷ ବିତିଗଲା, 77 ବର୍ଷ ବିତିଗଲା ପରେ ବି ତାର ମାନେ ଦେବଗଡ଼ ଜିଲ୍ଲା ତିଲୋକମଣି ବ୍ଲକ ଡିମିରିଗୁଡ଼ା ପଞ୍ଚାୟତର ପୋହଲାମରା ଗାଁନେ ତାର ଗୋଟେ ବ୍ୟତିକ୍ରମ ଦେଖବାର୍ ଲାଗି ମିଲୁଛେ କି ଆଏଜ୍ ତକ୍ ଏନେ ପକ୍କା ସଡ଼କଟେ ବି ହୋଇ ନି ପାରେ। ବହୁତ କ୍ଷୋଭର ସହିତ ତାର ମାନେ ସେ ତାର ମାନେ ପ୍ରକାଶ କରୁଛନ୍। ଠିକ୍ ଅଛେ, ଆଉ ଜଣେ ଆମର ଇଏ ଅଛନ୍, ଛାତ୍ର ଇଏ ଅଛନ୍, ତାକୁ ବୁଝମା। ନାଁଟା? ଚୂଡ଼ାମଣି କୁମରା। ଚୂଡ଼ାମଣି କୁମରା। ଆଉ ଇଏ ଗାଁ? ପୋହଲାମରା। ଜିଲ୍ଲା? ଦେବଗଡ଼। ହଁ। ତ ଏଇ ରାସ୍ତା ଇଏ ଖରାପ ଅଛି, କାଣା ଅସୁବିଧା କାଣା ହଉଛେ ଟିକେ? ରାସ୍ତା ବହୁତ ପୁରା ଅସୁବିଧା ହଉଛି, ଯିବାର ଆସିବାର ବହୁତ ଅସୁବିଧା ହଉଛି। ଆଉ ବହୁତ ଆମର ଓଲ୍ଡ ବ୍ୟକ୍ତି ମାନେ ଯାଇ ନି ପାରବା, ଯେନ୍ତା କି ଆମର ବୁଢ଼ା ବୁଢ଼ୀ ମାନେ ଯାଇ ପାରବା। ସେମାନେ ଭତ୍ତା ଛିନବାର ଲାଗି ବି ବାଟେ ଯାଉଛନ୍, ହଁ, ବାଟେ ଯାଉଛନ୍, ଆଉଛନ୍। ତେଣୁ ତାକୁ ବହୁତ ମାନେ ପ୍ରୋବ୍ଲେମ ମାନେ ହଉଛି ଯିବାର ଆସିବା। ରାସ୍ତା ମାନେ ଗାଡ଼ି ମଟର ବି ଯିବାର ବହୁତ ପୁରା ପ୍ରୋବ୍ଲେମ ହଉଛି, ପୁରା ବହୁତ ପ୍ରୋବ୍ଲେମ ହଉଛି। ଗାଡ଼ି ବି ଆଇବାର ନି କିଛି ନାଇଁ, ପୁରା ରାସ୍ତା ବହୁତ ବରଷ ହେଇଗଲାନ, ରାସ୍ତାଟା କମ୍ପ୍ଲିଟ ନାଇଁ ହୁଏ। ଆଜି ହେବା କାଲି ହେବା ବୋଲିକିରି ଆଜି ପୁରା ବହୁତ ବରଷ ହେଇଗଲାନ, ଆଜି କମ୍ପ୍ଲିଟ ବି ନାଇଁ ହୁଏ, ରାସ୍ତାଟା ନାଇଁ ହୁଏ। ରାସ୍ତା ଏମିତି ନ ଅଛି ଆଉ।